ሓይሳም ወሓይሳት ምተቅብለት ተለፍዝዮን ኤረትርያ፣ ቃዝረት ሰላመትነ ትከበተ ዲብ እንብል፣ እግል ኩሉ ሸዐብ ኤረትርያ ወእግል ምእምኒን ክስታን እብ ፍንቱይ በኪት ወሰዒድ በዓል ትንሳኤ እት እንብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሰዕድ አና። ከአዜ እበ ዐበይ አርእሱ እግል አንብት። እብ መናሰበት በዓል ትንሳኤ ዲብ አስመራ ዕፌ ዓዳት ገብአ። ዲብ ጋሽ በርካ ዲብ አደቀቦት ወራታት ደሐን እም ወጅና ተሀደጋ። ስካን ሙልቂ ወራታት አድረሶት እግል አተረዶት ወሱክ አፍሱል በነው። እት ፍንጌ ጄሽ ሱዳን ወቅዋት አዳዕመ ሰሬዕ ለቀንጸ ሐርብ ዮምመ አትሉሉይ ወዐላ። ሕኩመት ቻይና፣ አሜሪካ ዲብ ሸሪካታ ትነስኡ ለህሌት ሐዝር በይን ሰቀብቱ። ዲብ ዱበይ እማራት ዐረብ ብቆት ነድ ከሳር አዳም ጅሬት። ተፋሲል አክባር። እብ መናሰበት በዓል ትንሳኤ፣ እብ መዓወነት ውዛረት እዕላም ወእዳረት አቅሊም ምግብ፣ ዲብ አስመረ ዕፌ ዓዳት ገብአ። ለዮም ዲብ ቃዐት መርከዝ ዓዳት ምዴርየት ገዛ ባንዳ ለገብአ ወእብ ተለፍዝዮን ኤረትርያ ሙባሽር ለአጠለቀ በርናምጅ፣ ሓክም አቅሊም ምግብ አሰይድ ፍሰሃየ ሀይሌ፣ መስኡል ቀድያት ተንዚም ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩስፍ ሳይቅ፣ ከምሰልሁመ ብዕዳም መስኡሊን ወወካይል ሸዐብ ሹሩካም ዐለው። ዲብ እዳረት አቅሊም ምግብ መስኡል ፈሬዕ ቃኑን ወንዛም ኮሎኔል ተስፋሚካኤል ተስፋጽዮን እትለ አስመዐያ ከሊመት፣ በዓል ትንሳኤ ነብዕል ዲቡ ለሀሌና ወቅት፣ ሸዐብ ኤረትርያ ወናስሓም ሜርሐቱ እብ ዓመት፣ ፍራስ ቅዋት ድፋዕ ህዬ እብ ፍንቱይ፣ ዋይዲባት ወያኔ እብ ቀጽብ ሸዐብ ኢትዮጵያ ለነስአያ ሰልጠት እግል ልብለስ ወዝያድ 20 ሰነት ድድ ኤረትርያ ለተበዐዩ ቅሉዕ ዐዳዋት እግል ለአተላሌ ለወደዩ ትሉሉይ ወለደምር ህጁማት ዐስከርየት ዲብላ ፈሽለ ዲቡ ወቅት፣ እብላ ኦሮት እንክር፣ ኩለ መቅደረትና እንዴ ነዘምና እንዴ ኢንትሀመል፣ እግል ብንየት ወጠን ዲብላ ንትቀደም ዲቡ ለህሌና ወክድ ህዬ፣ እብላ ኦሮት ጃንብ ልትበዐል ሰበት ሀላ፣ ፍንቱይ ከም ወድዩ ሐቆለ ሸርሐ፣ እግል ሸዐብ ኤረትርያ እት ከርስ ዐድ ወካርጅ፣ እብ ፍንቱይ ህዬ እግል ሙእምኒን ክስታን አሰናይ እት ልብል፣ አሰናይ እትለ አብጽሐነ ቤላ። መዲረት ምዴርየት ገዘ ባንዳ አሰይዳ ደሀብ ተስፋይ እብ ጀህታ፣ በዓል ትንሳኤ ባካት ዒድ አልፈጥር ወመተአንባት ሒን መላሕተይ ሰበት ትበዐላ ነያረት ከም ቡ ሸርሐት። ለበርናምጅ እብ ዕፌ ዓዳት ናይር ዐላ። ክርን ገቢል ኤረትርያመ እብ መናሰበት በዓል ትንሳኤ ምስል አንፋር ቅዋት ድፋዕ ጀብሀት ምግብ እሊ ለአሸብህ በርናምጅ ወዴት። ብጹእ አቡነ ጴጥሮስ ሊቀ ጳጳስ ዐቃቤ መንበር ቅዱስ ፓትርያርክ ኦርቶዶክስ ተዋህዶ ከኒሰት ኤረትርያ፣ እብ መናሰበት በዓል ትንሳኤ እትላ ቀደመዋ ልእከት፣ እግል ሕጉዛም ወሬፍዓይ ለአለቦም ምንላ ብና እግል ንክፈሎም፣ ለዐርቀው እግል ነአልብስ ወእብ ቅድረትና ሰዳይት እግል ኒዴ እግሎም፣ ከምሰልሁመ ኖስ ኖስና እብ ፍቲ ወረሕመት ሕድ እግል ንጽበጥ ናይ አብ ምክሮም ሓለፈው። ዲብ ጋሽ በርካ ዲብ አደቀቦት ወራታት ደሐን እም ወአጅና ተሀደጋ። ተፋሲል እሊ ከበር ምን መንሱር ዑስማን ታብዑ። እት አቅሊም ጋሽ በርካ፣ ልሙድ አግቡይ ሕርስ ዲብ ድዋራት ብዙሕ ለአተላሌ ወደሐን እም ወግርዝ ዲብ ብቆት ለአተ ሰበት ህላ፣ እለ ዛህረት እላ እግል ትትከራዕ፣ ፈዛዐት ሙጅተማዕ እግል ልዕቤ ለአመማ መሕበር ጎማት፣ እት ዮም 7 ወ8 አፕሪል ዲብ አቁርደት ገብአ። ዲብለ ወካይል ሸዐብ ወሙደረእ ምዴርያት አቁርዳት፣ ድጌ ወመንሱራ ለሻረከው ዲቡ እጅትማዕ፣ አንፋር ፈረዕ ውዛረት ዓፍየት ለቀደመው ሸርሕ፣ እብ ለመድ ለለአወልዳ ዲብ ደገጊት ለሽቅል ልሰዕ ለአተላልያሁ ሰበት ህለያ፣ እሊ ዲብ ብቆት ለካረ ለመድ እግል ለአክትም፣ ኩሉ ጀሀት አበርካቱ እግል ልወቅል ሊከ ቀደመው። መስኡለት መሕበር ወጠን አዋልድ አንሳት ኤረትርያ አቅሊም ጋሽ በርካ አሰይደ ይሕደጋ ዮሃንስ እብ ጀሀታ፣ ለዛህረት እንደ ትከረዐት ደሐን እም ወግርዝ እግል ልትአከድ፣ እት ረአስላ እብ ሰብ ምህነት ገብእ ለህለ ጅህድ ትሩድ፣ ኩለን አዋልድ አንሳት እብ ዓመት፣ እማት ህዬ እብ ፍንቱይ እብ ፈዛዐት እግል ልሻርከ ሐቆ ለአትፋቀደት፣ ዶር ተናዚም መሕበር ወጠን አዋልድ አንሳት ኤረትርያ እግል ልትደቀብ እብ ሕስር ውቁል ክም ልትከደም አከደት። መሻርከት እብ ጀሀቶም፣ ለእብ ለመድ ለለአወልደ እማት እብ ውዛረት ዓፍየት ፈሀም ወተእሂል እንዴ ረክበያ፣ ዲብ አትፋዘዖት ዓፍየት እግል ልክደማ ለገብእ በርናምጅ ፍገሪት ሰኔት ሰበት ቡ፣ እግል ልሸቀ ዲቡ፣ ለበረ ምን እሊ፣ ዲብ አውለዶት ለሸቅየ ህዬ መታብዐት ወጂበት ወምስዳር እግል ልትነሰእ ዲበን ፋነው። መስኡል ምጅልስ አቅሊም አሰይድ ዑስማን መሐመድ ዐሊ እት ለአስመዐየ ናይ መከለሲ ክሊመት፣ ፈዛዐት መጅተማዕ ዲብ ደሐን እም ወግርዝ እግል ትዕቤ እት ለገብእ ጅህድ እብ ለትደቀበ እግል ለአተላሌ ሐቆ ለትፋና፣ መራዐየት ቀደም ወሐቆ ውላደት ለኢወዴ ዐመሲ መራቀበት ወሰዳየት እግል ትግበእ እግለን ሊከ ቀደማ። አሰይድ ዑስማን እብ ተውሳክ፣ ወራታት እብ ለመድ ለለአወልዳ እግል እማት ወአግሩዝ ዲብ ብቆት ለለአተ ሰበት ቱ፣ እግል ለአክትም እብ ሕበር እግል ልትከደም ዲቡ አትፋቀዳ። ነሐምደኪ መንሱር ዑስማን። ዲብ እዳረት ደዋይሕ ደቀ ዘርኡ ምዴርየት ለጎ ዐንሰባ፣ ከዳማት እጅትማዕየት እግል አውስዖት እብ ሸዐብ ወሕኩመት ልሰርገል ለሀላ ወቀይ መትቀዳም ሰኒ ለርኤ ሀላ። ስካን እግል ኤሪናት ለሀበዋ ሐብሬ፣ መድረሰት መአንብተይት፣ ምሽሮዕ ማይ ጽሩይ ወዕያደት እንዴ ዳለ እግሎም ልትነፍዖ እቡ ከም ጸንሐው ሐቆላ ሸርሐው፣ እትሊ ወቅት እሊ ህዬ ክዳማት ካህረበት እግል ልርከቦ ከጥ ካህረበት ዲብ አዳለዮት ሸቁ ክም ሀለው ሐበረው። ምዲር ወመታብዓይ ሽቁል ናይላ እዳረት ደዋይሕ እብ ጀህቶም፣ ስስ ንቁጠት ተውዜዕ ዐነድር ለከምከማ ምሽሮዕ ማይ ጽሩይ እግል ልዳሌ እትላ ወደወ ጅህድ፣ ሕኩመት ለወዴተ እግሎም ሰዳይት ሐመደው። ሰብ ምህነት ዓፍየት እብ ጀህተን፣ እት ሰነት 2018 ክዳማት ለአንበተት ዕያደት ደቂ ዘርኡ፣ ፍሑስ እግል ዐባዪ ወአጀኒት፣ ፍድኢት፣ መራዕየት ቀደም ወሐቆ ውላደት ለከምከማ ክዳማት ከም ተህይብ ሐቆ ለሐበረያ፣ ደዋ ካፊ ወጣቀት ጸሓይ ሰበት ባ ለልትሐመድ ወራታት ሰርግል ከም ህሌት ወደሐያ። ዕያደት ደቂ ዘርኡ፣ ደገጊት ደቂ ዘርኡ፣ ደርሰነይ፣ ሔሩ ኳዜን ወቀወሺ እዳረት ደዋይሕ ዐዲ ነአምን ክዳማት ተህይብ። እዳረት ደዋይሕ ደቂ ዘርኡ ምን አስመረ ሐድ 54 ኪሎ ሜትር ዲብ እንክር ግብለት ምውዳቅ ጸሓይ ራይመት ተ። ስካን ሙልቂ ምዴርየት ጋሽ ለዓል ዲብ ወራታት ደሪስ ወአድረሶት ለጸንሐ መሕገዝ እግል አርህዮት እብላ ነሰአወ መባደረት፣ ማሎም ወነሐሮም እንዴ ነዘመው ወሱክ አፍሱል በነው። ለጸንሐ መሕገዝ አፍሱል አድረሶት እግል ወራታት ደሪስ ወአድረሶት መሻክል ጋብእ እቱ ከም ጸንሐ ለሐበራ ምዲር እዳረት ደዋዬሕ ሙልቂ አሰይድ አስገዶም መንግስቱ፣ እሊ መሕገዝ እሊ እግል አርሀዮት ዝያድ 370 አልፍ ናቅፋ እንዴ አትፋገረው መባደረት ከም ነሰው፣ ሕኩመት ህዬ ሰዳይት ዘንኪ ወዕጨይ ብና ከም ወዴት እግሎም አብርሃ። ምዲርላ መድረሰት መምህር ሀብቶም ገብረሂወት እብ ጀህቱ፣ ዐደድ ደረሳ እት ወስክ ሰበት መጽአ ጭብ ሱዱፍ ክም ዐላ እንዴ ሐበራ፣ ሸዐብ ለነሰአያ መባደረት ሐመዳ። ስካን እብ ጀህቶም ለጸንሐ መሕገዝ ለአተልዩ ለጸንሐ መሻክል ቀሊል ክም ኢኮን ሐቆ ለሐበረው፣ ለተርፋ መሕገዝ ሐል እግል ልርከብ መቅደረቶም ለአትሰምሑ አበርካት እግል ሊደው ክምቶም አከደው። ዲብ እዳረት ደዋዬሕ ደማስ ምዴርየት ፎሮ፣ ፈዛዐት ወፈሀም ደረሳ ዲብ ቃኑን ወፈዓልየት ሰኔት ዲብ ዳፍዖት ጀራይም ዶሮም እግል ወቀሎት መሓደራት ተሀየባ። ቃእድ መርከዝ ፖሊስ ናይላ ምዴርየት ሰርጌንት እብራሂም ዑመር፣ እት ዮም 13 አፕሪል ምስል ደረሳ ምግባይት ወካልአይት ደረጀት እትላ ወደዩ ህድግ፣ ሰዋልፍ ወጠን ልእከት ወሀደፍ ፖሊስ ለአረከዘ ሸሬሕ እትላ ቀደመ ዲቡ፣ መጥመጦርላ ናይ አካዳምየት ተዕሊሞም ዲብ ዳፍዖት ጀራይም እብ ፈዛዐት እግል ልሻርኮ ሊካ ቀደመ። ዕንድ ፖሊስ ሸዐብቱ ለቤላ ሰርጌንት እብራሂም፣ መዋጥኒን ምን ጀራይም ወዐገብ እንዴ ነክፈው ደማነት ለአባ ሐያት እግል ለምርሖ ምን አውለውያት ፖሊስ ኮምቱ ሐቆላ ሸርሐ፣ ደረሳ ምስል ፖሊስ ለአቦምተ ዕላቀት እግል ለአደቅቦ ትፋና። መስኡል ዳፍዖት ጀራይም አሰይድ ተወልዴ ሰጊድ እብ ጀህቱ፣ ቃኑን ወንዛም እግል ሐሸሞት ወጀራይም እግል ኢልጅሬ እግል ዳፍዖት ዶር መዋጥኒን እብ ዓመት፣ ናይ ደረሳ ህዬ እብ ፍንቱይ አሳሲ ከምቱ ሐቆለ ሸርሐ፣ ዶሮም እብ ዋጅብ እግል ልታብዖ ዲብ ፈድሖት ሰብ ጀሪመት እግል ልሻርኮ አትፋቀዳ። ዲብ መድረሰት ምግበይት ወካልአይት ደረጀት ሓድነት ፎሮ መስኡል አግቡይ አድረሶት ኡስታዝ ሓምድ እብራሂም ህዬ፣ ደረሳ ዲብ ቃኑን ካፊ አምር እግል ለህለ እግሎም ለመሓደራት ምህም ከምቱ ሐቆለ ሸርሐ፣ እግለ ሔሰት ፍገሪት መሕበር ወጠን አዋልድ አንሳት ኤሪትርያ ወመሕበር ወጠን ሸባብ ወደረሳ ኤሪትርያ ለደረሰ ለሻርኮ እቱ ወራታት እግል ልሰርግሎ ሊካ ቀደማ። ደረሳ እብ ጀህቶም፣ ዲብ ጀራይም ወቀዋኒን ሸዕቢ ለቦም ቱ ፈህም፣ ከምሰልሁመ ቀዋኒን ትራፊክ እግል ልዕቤ፣ እብ ፖሊስ ለልትነዘም መሓደራት እብ ለትወቀላ እግል ልትሸቄ ዲቡ ትፋነው። ምተቅብለትና፣ አዜ ህዬ ዲብ አክባር ካርጅ እግል ንትዐዴ ቱ። መርሐበ ብኩም እብ ድግማን። እት ፍንጌ ዴሽ ሕኩመት ሱዳን ወቅዋት ዳዕም ሰሬዕ ማሌ 15 አፕሪል ለቀንጸ ሐርብ ስላሕ፣ ዮም 16 አፕሪልመ እንዴ አተላላ ወዐላ። ለእት ፍንጌ እብ ጀነራል ዐብደልፈታሕ አልቡርሃን ለልትመራሕ ጄሽ ሕኩመት ሱዳን ወእብ ጀነራል መሐመድ ሐምዳን ዶግሎ ለልትመራሕ ቅዋት አዳዕም ሰሬዕ ለቀንጸ ሐርብ፣ ዲብ ከርቱም ወምድን ብዕዳትመ ክም አተላላ ወሳይል እዕላም ሐበረያ። እብለ ሐርብ ምን ልውሕዶ 60 አብርያእ ከም ትቀተለው ወዝያድ 600 ከም ጃርሐው መሕበር ሰብ ምህነት ሕክምና ሱዳን ሕቡራም ህለው። እሊ ክእነ ዲብ እንቱ፣ ክልኢቶም ጀሃት ጀላብ ሽኡን ምጅተማዕ እግል መደት 4 ሳዐት ለጸንሕ ሳብት አብጠሮት ዘብጥ እንዴ ወደው፣ ሕር መተሐላለፊ አግቡይ እግል ለአድምኖ እት መፋህመት ከም በጽሐው መነዘመት ምጅልስ ቅራን ዮም እምሶይ ሐበረት። ሕኩመት ቻይና፣ አሜሪካ እብ ምስምሳ ናይላ ዲብ ሩስያ ዋድየቱ ለህሌት ሐዝር፣ ዲብ ሸሪካት ቻይና ትነስኡ ለህሌት ናይ ዐጠሎት አማውር ሐዝር በይን ዋዴሕ ኪደት ቃኑን እዲና ከምቱ እንዴ ሸርሐት ሰቀቱ። ውዛረት ትጃረት ቻይና እት ዮም 15 አፕሪል እትለ አፍገረቱ ሸርሕ፣ ለምስዳር ዲብላ እድንያይ ቀረቦት እብ ቀላል ለኢትትዋገም ደማር እትሉይ ክም ሀለ ሐቆለ ሐበረት፣ ክፋል ናይላ መትቀዳም ተጠውር ሸሪካት ቻይና እግል ዐጠሎት እብ ሕኩመት አሜሪካ ልትነሰእ ለሀላ ምስዳራት ከምቱ ወድሐት። ሐርብ ዩክሬን ሐቆለ ቀንጸ፣ እዳረት ዋሽንግቶን ሩስያ ለትወድዩ ወራታት ትጃረት እዲና እግል በቲክ እብላ ልብል ምስምሳ ምን ልውሕድ ዲብ ዐስሮታት ሸሪካት ለትፈናተያ ድወል ሐዝር ተዕጢል ማል ምስዳር ከም ነስአት ለለሐብር ተቃሪር፣ ለሐዝር ምንላ ዲብ ቻይና ለአጅረዩ ደማር ዲብ ዐጠሎት ቀረቦት ጋራት እዲና ለአትለዩ መሻክል ክም ለዐቤ ለአፍህሞ። ድወል ምውዳቅ ጸሓይ ሐርብ ዩክሬን እብ አመስመሶት ዲብ ሩስያ ለቀረረያሁ ሐዝር ለአግዳ ለአደመረያ ኖሰን ጋብአት ክም ሀለያ ልትሐበር። ዲብ ዱባይ፣ እማራት ዐረብ፣ ዲብ ሐምስ ዶር ለቡ ናይ ሰከን ብናእ እብላ ጀሬት ብቆት ነድ ምን ልውሕዶ 16 ነፈር ክም ሞተው፣ እግላ ሰብ መዝ ደሐን ሸዐብ ናይላ ደውለት እብ አሸሮት ወሳይል እዕላም ሐበረያ። እብላ ዲብ ራብዕ ዶር ናይላ መብና ለአጀሬት ብቆት፣ ብዕዳም ብዝሓም ከም ጃርሐው ተሐበራ። ሰበብላ ብቆት ለአወዴሕ ሐብሬ እስክ እላ ምንመ ይህላ፣ ብሑስ ዓም ክማ ለአሽሩ፣ መምርሒታት ደሐን እብ ኪደት ለተላ እግል ልግባእ ለህሌት መቅደረት ውቅል ከምታ ሰብ መዝ ዱበይ ሐበረው። እዳረት ዱበይ ዲብ መባኒላ መዲነት ሐቆላ ጀራ ትሉሉይ ብቆት ነድ እት ሰነት 2017 መምርሒታት ትሩድ ክም አቴት ልትሐበር። ዲብ ዱበይ ዝያድ 70 ምእተይት ውላድ ካርጅ ለልትረከቦ ዲቦም፣ ዝያድ 3.3 ሚልዮን ነፈር ክም ነብሮ ተቃሪር ለሐብር። ምተቅብለትና፣ አዜ ህዬ አርእስ አክባር እግል እድገም እግልኩም። እብ መናሰበት በዓል ትንሳኤ ዲብ አስመረ ዕፌ ዓዳት ገብአ። ዲብ ጋሽ በርካ ዲብ አደቀቦት ወራታት ደሐን እም ወጅና ተሀደጋ። ስካን ሙልቂ ወራታት አድሪስ ወአድረሶት እግል አተረዶት ወሱክ አፍሱል በነው። እት ፍንጌ ጄሽ ሱዳን ወቅዋት ዳዕመ ሰሬዕ ለቀንጸ ሐርብ ዮምመ እትሉሉይ ወዐለ። ሕኩመት ቻይና፣ አሜሪካ ዲብ ሸሪካታት ነስኡ ለህሌት ሐዝር በይን ሰቀብቱ። ዲብ ዱበይ፣ እማራት ዐረብ እብ ብቆት ነድ ከሳር አዳም ጀሬት። ከሐይሳም ወሐይሳት ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።